ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܗܘܝܐ ܥܐܕܐ ܕܕܢܚܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܘܐܝܢܝ ܕܪܒܐ ܡܢ ܥܕܬ̈ܬܢ ܕܝܢ ܘܥܕܬ̈ܬܐ ܐܚܪ̈ܢܐ ܟܠܗ ܐܕܝܘܡ ܡܙܝܘܚܐ ܝܢܐ ܠܕܐܗܐ ܝܘܡܐ ܕܥܐܕܐ ܕܕܢܚܐ ܕܡܪܢ. ܒܥܝܢ ܩܕܡܝܬܐ ܫܩܠܢ ܦܘܪܣܐ ܩܕ ܒܝܕܥܝܐ ܝܘܢ ܩܕ ܐܕܝܘܡ ܐܪ̈ܡܢܝܐ ܟܐ ܥܒܕܝ ܥܐܕܐ ܕܡܘܠܕܐ، ܐܕܝܘܡ ܟܐ ܥܒܕܝ ܠܗ، so ܒܪܘܟܐ ܥܐܕܐ ܥܠܝܗܝ. ܘܩܘܕܡܐ ܚܕܟܡܐ ܡܢ ܥܕܬ̈ܬܐ ܐܚܪ̈ܢܐ ܐܪܬܘܕܘܟܣܝ̈ܐ، ܒܚܒܫܐ ܥܕܬܐ ܕܐܚܘܢܘ̈ܬܢ ܣܘܪܓܕܐ ܥܬܝܩܐ ܟܐ ܥܒܕܝ 7 ܒܝܪܚܐ ܥܐܕܐ ܕܡܘܠܕܐ. ܒܫܩܠܐ ܝܘܢ ܐܗܐ ܦܪܣܬ ܩܕ ܒܪܟܢ ܠܥܐܕܐ ܕܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ ܐܝܢܝ ܕܡܙܝܘܚܐ ܝܢܐ ܠܥܐܕܐ ܕܡܘܠܕܐ ܐܕܝܘܡ ܘܩܘܕܡܐ. ܘܒܣܒܪܐ ܝܘܢ، ܒܛܠܒܐ ܝܘܢ ܡܢ ܡܪܝܐ ܗܡܫܐ ܩܕ ܥܕܬܐ ܟܠ ܟܠܢܐܝܬ ܡܛܝܐ ܠܕܗܘ ܝܘܡܐ ܩܕ ܦܪܡܝܚ ܠܗܘܢ ܐܢܝ ܥܐܕ̈ܐ ܘܣܙܓܪܚ ܟܠܢ ܓܘ ܚܕܐ ܬܚܡܢܬܐ ܩܕ ܥܒܕܚ ܠܗܘܢ ܡܢ ܐܘܕܠܐ، ܕܠܐ ܗܘܐ ܦܘܪܫܘܢܝܐ ܓܘ ܥܕܬ̈ܬܐ ܘܦܝܫܚ ܥܒܝܕܐ ܠܘܡܐ ܩܡ ܥܝܢܐ ܕܢܘܟܪ̈ܝܐ ܘܩܡ ܥܝܢܐ ܕܐܢܝ ܕܠܐ ܝܢܐ ܡܫܝܚܝ̈ܐ. ܕܢܚܐ ܕܡܪܢ، ܕܢܚܐ، ܐܝܟ ܕܗܡܫܐ ܐܡܝܪܢ ܩܐ ܕܝܘܟܘܢ، ܡܥܢܝܐ ܕܝܗ ܝܠܗ ܙܪܩܐ، ظهور، manifestation. ܘܐܗܐ ܝܠܗ ܡܥܢܝܐ ܕܝܗ إعلان ܕܩܡ ܥܒܕ ܠܗ ܐܠܗܐ، ܓܠܝܢܐ ܕܩܡ ܥܒܕ ܠܗ ܡܪܢ ܝܫܘܥ ܡܫܝܚܐ ܥܠ ܝܘܪܕܢ ܕܢܗܪܢ، ܐܝܢܝ ܕܓܠܝ ܠܗ ܗܘ ܪܙܐ، ܗܘ سر ܐܠܗܝܐ، ܩܕ ܝܠܗ ܒܪܘܢܐ ܕܐܠܗܐ ܫܪܝܪܐ، ܘܓܘ ܕܐܗܐ ܝܘܡܐ ܕܥܡܕܐ ܦܝܫ ܠܗܘܢ ܓܠܝܐ ܩܐ ܕܝܢ ܘܦܘܪܡܝ ܠܢ سر ܝܢ ܪܙܐ ܝܢ mystery ܕܐܠܗܘܬܐ، ܗܢܘ ܕܝܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܓܘ ܟܠܗ ܟܬܒܐ ܩܕܝܫܐ ܐܢ ܩܪܚ ܠܗ ܓܘ عهد القديم، ܓܘ Old Testament ܝܢ ܓܡܠܐ Testament ܐܝܟ ܕܐܡܪܝܬܘܢ ܝܠܗ، ܒܬ ܚܙܚ ܗܝܟ ܥܕܢܐ ܠܐ ܦܪܡܝܚ ܩܕ ܐܗܐ سر، ܐܗܐ ܪܙܐ ܕܬܠܝܬܝܘܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܗܝܟ ܥܕܢܐ ܠܐ ܦܪܡܝܚ ܠܗ ܘܠܐ ܚܙܚ ܠܗ. ܐܝܢܐ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ، ܗܝܓܗ ܦܪܡܘܝܐ ܝܘܚ. ܘܦܘܪܡܝ ܠܢ ܐܕܝܘܡ ܝܘܡܐ ܩܕܡܝܐ ܥܠ ܡܥܡܘܕܝܬܐ ܕܡܪܢ. ܐܝܡܢ ܕܡܪܢ ܒܥܡܕܐ ܝܠܗ، ܒܚܙܝܐ ܝܘܚ ܩܕ ܒܒܐ ܡܢ ܓܘ ܫܡܝܐ ܒܐܡܪܐ ܝܠܗ: ܐܗܐ ܝܠܗ ܒܪܘܢܝ ܚܒܝܒܐ، ܣܘܓܘܠ ܕܒܝܗ ܐܢܐ ܩܡ ܒܣܡܐ ܠܝ. ܘܪܘܚܐ ܕܩܘܕܫܐ ܒܐܡܪܐ ܒܨܠܝܐ ܝܠܗ ܥܠܗ ܒܕܡܝܬܐ ܕܓܘܫܡܐ ܕܝܘܢܐ، ܫܪܝܐ ܝܠܗ ܥܠ ܡܪܢ. So ܒܒܐ ܓܘ ܫܡܝܐ ܒܐܡܪܐ، ܘܒܪܘܢܐ ܒܥܡܕܐ، ܘܪܘܚܐ ܕܩܘܕܫܐ ܒܨܠܝܐ. ܘܐܗܐ ܪܙܐ ܕلاهوت، ܐܗܐ ܪܙܐ ܕالثالوث الأقدس، ܡܢܕܪܫ ܩܡ ܦܪܡܝܚ ܠܗ ܓܘ ܓܠܝܢܐ ܕܡܪܢ، ܕܩܪܚ ܠܗ تجلي ܝܢ transfiguration. ܐܝܡܢ ܕܡܫܝܚܐ ܒܣܝܩܐ ܝܠܗ ܠܛܘܪܐ، ܬܡܐ ܡܢܕܪܫ ܒܫܡܥܐ ܝܘܚ ܩܠܐ ܕܒܒܐ ܒܐܡܪܐ ܝܠܗ: ܐܗܐ ܝܠܗ ܒܪܘܢܝ ܣܘܓܘܠ ܕܒܝܗ ܩܡ ܒܣܡܐ ܠܝ، ܐܠܗ ܫܡܥܡܘܢ. ܘܒܚܙܝܐ ܝܘܚ ܥܢܢܐ ܝܢ ܚܕ cloud ܝܢ ܚܕ ܥܝܒܐ ܕܝܠܗ ܒܕܡܝܬܐ ܕܪܘܚܐ ܕܩܘܕܫܐ ܒܥܒܕܐ ܛܠܢܝܬܐ ܥܠܝܗܝ. ܗܠܒܬ ܐܘܦ ܥܕܬܐ ܕܡܕܢܚܐ، ܥܕܬܐ ܕܝܢ، ܐܚܢܢ ܥܐܕܐ ܕܡܘܠܕܐ ܠܝܬ ܗܘܐ ܠܢ، ܗܠ ܫܢܬܐ 350 ܠܐ ܥܒܕܚ ܗܘܐ ܥܐܕܐ ܕܡܘܠܕܐ. ܟܐ ܫܪܚ ܗܘܐ ܚܪܝܫܐ ܒܕܐܗܐ ܥܐܕܐ ܕܕܢܚܐ ܕܡܪܢ، ܕܩܪܚ ܠܗ Epiphany، ܩܪܝ ܠܗ ܒܠܫܢܐ ܝܘܢܝܐ ܘܒܠܫܢܐ ܕܐܢܓܠܝܙ. ܠܝܬ ܗܘܐ ܠܢ، ܐܚܢܢ ܥܐܕܐ ܕܡܘܠܕܐ ܠܝܬ ܗܘܐ ܠܢ. ܣܒܒ ܟܠܢ، ܟܠ ܡܫܝܚܝ̈ܐ ܟܐ ܫܪܝ ܗܘܘ ܠܗ ܡܘܠܕܐ ܐܘܦ ܥܡܕܐ ܕܡܪܢ ܒܕܐܗܐ ܝܘܡܐ، ܟܐ ܫܪܚ ܗܘܐ ܠܗ ܒܕܐܗܐ ܝܘܡܐ. ܣܒܒ ܓܘ ܕܐܗܐ ܝܘܡܐ ܦܝܫ ܠܗ ܓܠܝܐ سر ܐܝܟ ܕܐܡܝܪܝ ܕܐܠܗܘܬܐ، الله المتجسد، ܕكلمة ܕالله، التجسد ܥܒܕ ܠܗ ܘܫܩܠ ܠܗ ܐܢܫܘܬܐ ܘܚܕܪܗ ܓܘܢ. ܡܢ ܕܐܗܐ ܝܘܡܐ ܟܐ ܫܪܚ ܗܘܐ ܐܗܐ ܥܐܕܐ ܕܡܘܠܕܐ ܘܕܥܡܕܐ ܙܐ. ܐܝܢܐ ܡܢ ܫܢܬܐ ܕ350 ܘܠܥܠ، ܗܝ ܥܕܢܐ ܬܘܚܡܢ ܠܗܘܢ ܪܒܐ ܡܢ ܡܫܝܚܝ̈ܐ ܩܕ ܥܐܕܐ ܕܡܘܠܕܐ ܦܪܫܚ ܠܗ، ܥܒܕܚ ܠܗ ܒܢܘܫܗ، ܘܥܐܕܐ ܕܕܢܚܐ ܦܪܫܚ ܠܗ ܐܘܦ ܗܘ ܥܒܕܚ ܠܗ ܒܢܘܫܗ، ܐܝܟ ܕܝܘܚ ܐܕܝܘܡ ܝܘܡܐ ܒܚܙܝܐ ܓܘ ܪܒܐ ܡܢ ܥܕܬ̈ܬܐ ܕܝܢ. ܐܕܝܘܡ ܒܥܒܕܐ ܝܘܚ ܐܚܢܢ ܥܐܕܐ ܕܕܢܚܐ ܕܡܪܢ، ܙܪܩܐ ܕܡܪܢ. ܐܝܡܢ ܒܩܪܝܐ ܝܘܚ ܗܘܐ ܐܕܝܘܡ ܓܘ ܡܫܚܕܬܐ، ܓܘ ܣܒܪܬܐ، ܝܥܢܝ ܐܘܢܓܠܝܘܢ ܕܡܬܝ ܩܡ ܟܬܒ ܠܗ ܩܐ ܕܝܢ. ܐܝܡܢ ܕܒܩܪܝܐ ܝܘܚ ܗܘܐ ܓܘܗ، ܒܚܙܝܐ ܝܘܚ ܒܐܡܪܐ ܝܠܗ ܒܐܢܝ ܝܘܡܢ̈ܐ، ܓܘ إصحاح الثالث، ܝܢ ܓܘ ܦܣܘܩܐ ܕܬܠܬܐ، ܝܢ chapter 3، ܒܬ ܚܙܚ ܩܕ ܡܬܝ ܒܐܡܪܐ ܝܠܗ ܘܒܕܐܢܝ ܝܘܡܢ̈ܐ ܐܬܐ ܠܗ ܝܘܚܢܢ ܡܥܡܕܢܐ ܘܡܟܪܙ ܗܘܐ ܓܘ ܒܪܝܐ، ܝܢ خرابي، ܝܢ desert، ܕܡܘܕܝ؟ ܕܝܗܘܕ. ܗܠܒܬ ܪܒܐ ܡܢܢ، ܣܒܒ ܠܝܬܠܢ ܟܠܢ ܢܣܝܢܐ كامل ܒܟܬܒܐ ܩܕܝܫܐ، ܐܝܢܐ ܐܝܡܢ ܕܩܪܝܬܘܢ ܝܠܗ ܓܘ ܟܬܒܐ ܩܕܝܫܐ، ܫܩܠܝܬܘܢ ܒܐܝܕܘܟܘܢ، ܒܬ ܚܙܝܬܘܢ ܐܝܡܢ ܕܦܪܩܝܬܘܢ ܝܠܗ ܩܦܠܐܘܢ ܕܬܪܝ، إصحاح الثاني ܦܪܩܝܬܘܢ ܝܠܗ، ܒܬ ܚܕܪܝܬܘܢ ܚܕ ܪܫܐ ܒܐܡܪܐ ܒܐܢܝ ܝܘܡܢ̈ܐ ܐܬܐ ܠܗ ܝܘܚܢܢ ܡܥܡܕܢܐ ܘܡܟܪܙ ܗܘܐ ܓܘ خرابي ܝܢ ܒܪܝܐ ܕܝܗܘܕ. ܐܝܢܐ ܒܩܦܠܐܘܢ ܬܪܝ ܘܩܦܠܐܘܢ ܬܠܬܐ ܝܕܥܝܬܘܢ ܟܡܐ فرق ܫܢ̈ܐ ܐܝܬܢ؟ ܪܒܐ ܡܢܢ ܠܐ ܝܕܥܚ. ܣܒܒ ܓܘ ܩܦܠܐܘܢ ܬܪܝ ܒܬ ܫܡܥܚ ܩܕ ܡܬܝ ܒܟܬܒܐ ܝܠܗ ܩܐ ܕܝܢ ܒܣ ܕܡܘܠܕܐ ܕܡܪܢ ܕܝܗܘܐ ܬܪܝ ܫܢ̈ܐ. ܘܝܘܚܢܢ ܐܝܡܢ، ܡܬܝ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܩܦܠܐܘܢ ܬܠܬܐ ܐܬܐ ܠܗ ܝܘܚܢܢ ܡܥܡܕܢܐ، ܠܐܟܐ ܐܝܬܢ ܚܕ فرق ܕܫܢ̈ܐ 30، 28 ܫܢ̈ܐ. بالإصحاح الثاني وبالإصحاح الثالث ܐܝܬܢ ܦܪܝܫܘܬܐ ܕ28 ܫܢ̈ܐ. ܣܒܒ ܡܫܝܚܐ ܐܝܡܢ ܒܐܬܝܐ ܝܠܗ ܩܕ ܥܡܕ، ܝܠܗ ܓܘ ܫܢ̈ܐ 30. ܓܘ ܫܢ̈ܐ 30. ܣܒܒ ܗܝܓܗ ܓܘ ܝܗܘܕܝܘܬܐ ܟܐ ܦܝܫܐ ܗܘܐ ܚܘܫܒܢܬܐ ܟܡܝܠܘܬܐ. So ܡܫܝܚܐ ܐܝܟܐ ܝܗܘܐ؟ ܓܘ ܕܐܢܝ 28 ܫܢ̈ܐ ܐܝܟܐ ܝܗܘܐ؟ ܡܫܝܚܐ ܐܝܟ ܦܪܡܘܝܐ ܝܘܚ ܡܢ ܟܬܒܐ ܩܕܝܫܐ، ܒܝܠܦܐ ܝܘܚ ܩܕ ܡܫܝܚܐ ܝܗܘܐ ܓܘ ܢܨܪܬ، ناصرة. ܣܒܒ ܐܝ ܝܗܘܐ ܡܕܝܢܬܐ ܕܝܗ. ناصرة ܗܝ ܕܘܟܐ ܕܝܗܘܐ ܒܝܬܐ ܕܡܪܬܝ ܡܪܝܡ. ܓܘ ܚܕ ܕܘܟܐ ܪܒܐ ܪܒܐ ܡܣܟܢܬܐ ܘܓܘ ܥܝܢܐ ܕܝܗܘܕܝ̈ܐ ܘܪܒܐ ܡܢܝܗܝ ܦܝܫܬܐ ܝܗܘܐ ܚܘܫܒܢܬܐ ܚܕ ܕܘܟܐ ܪܒܐ ܟܘܦܬܐ، ܡܘܣܠܝܬܐ. ܡܫܝܚܐ ܬܡܐ ܟܐ ܚܝܐ ܗܘܐ. ܡܘܕܝ ܥܒܕ ܗܘܐ ܠܐ ܝܕܥܚ، ܠܐ ܝܢܐ ܟܬܝܒܐ ܩܐ ܕܝܢ ܟܬܒܐ ܩܕܝܫܐ، ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ ܐܝܡܢ ܕܝܗܘܐ 12 ܫܢ̈ܐ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܒܗ ܘܝܡܗ، ܐܢܐ ܘܕܝܢ ܝܘܣܦ، ܠܐ ܒܒܗ، ܝܘܣܦ ܛܠܝܒܐ ܕܡܪܬܝ ܡܪܝܡ ܘܝܡܗ ܡܪܬܝ ܡܪܝܡ، ܡܝܬܘܝܐ ܝܢܐ ܠܐܘܪܫܠܡ، ܘܬܡܐ ܦܝܫܐ ܝܠܗ، ܘܐܝܟ ܕܝܠܗ ܩܨܬ ܒܐܬܝܐ ܓܘ ܠܘܩܐ. ܐܝܢܐ ܐܕܝܘܡ ܡܫܝܚܐ ܐܝܡܢ ܕܝܠܗ 30 ܫܢ̈ܐ ܒܐܬܝܐ ܝܠܗ، ܘܡܢ ܩܕܡ ܕܐܬܐ ܓܪܓ ܐܬܐ ܚܕ ܥܕܢܐ ܡܢ ܩܕܡ ܡܢܗ ܩܕ ܗܕܪ ܠܗ ܐܘܪܚܐ ܕܡܪܝܐ، ܩܕ ܗܕܪ ܠܗ ܐܘܪܚܐ ܕܡܫܝܚܐ. ܘܐܗܐ ܝܘܚܢܢ ܐܝܢܝ ܕܐܚܢܢ ܪܒܐ ܡܢܢ ܠܐ ܬܚܡܢܚ ܒܘܬ ܕܝܗ ܡܘܕܝ واجبܘܬܐ ܓܘܪܬܐ ܐܝܬ ܗܘܐ ܠܗ. ܟܕ ܝܘܚܢܢ ܡܥܡܕܢܐ ܐܝܬܢ ܢܒܝܘܬܐ ܒܘܬ ܕܝܗ، ܐܝܬܢ نبوة ܒܘܬ ܕܝܗ، ܐܝܬܢ prophecy ܒܘܬ ܕܝܗ. ܐܫܥܝܐ ܢܒܝܐ ܢܒܘܝܐ ܝܠܗ ܒܐܡܪܐ ܝܠܗ: ܗܕܪܘܢ ܐܘܪܚܐ ܕܡܪܝܐ. ܩܠܐ ܕܩܪܐ ܓܘ ܒܪܝܐ: ܗܕܪܘܢ ܐܘܪܚܐ ܕܡܪܝܐ. ܘܠܐ ܐܚܟܝ ܐܫܥܝܐ، ܐܠܐ ܐܘܦ ܡܝܟܐ ܗܘ ܡܢܕܝ ܒܐܡܪܗ ܝܠܗ. So ܐܗܐ ܩܠܐ ܕܩܪܐ ܓܘ ܒܪܝܐ، ܐܗܐ ܝܠܗ ܗܘ ܩܠܐ ܕܝܘܚܢܢ ܡܥܡܕܢܐ ܩܕ ܐܬܐ ܠܗ ܡܟܪܙ ܓܘ ܝܗܘܕ. ܘܡܢܕܝ ܩܕܡܝܐ ܕܩܡ ܐܡܪ ܠܗ ܝܘܚܢܢ ܐܝܡܢ ܐܬܐ ܠܗ ܡܟܪܘܙܐ، ܐܡܝܪܗ ܩܐ ܕܝܗ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܝܘܚܢܢ ܝܠܗ ܗܘ ܩܕܡܝܐ، ܝܘܚܢܢ ܡܥܡܕܢܐ ܝܠܗ ܗܘ ܩܕܡܝܐ ܕܡܝܬܘܝܐ ܝܠܗ ܚܒܪܐ، ܚܕ ܚܒܪܐ ܕܗܝܟ ܥܕܢܐ ܒܠܟܐ ܠܐ ܝܠܗ ܦܝܫܐ ܡܘܕܟܪܐ ܓܘ عهد القديم ܟܠܗ، ܕܝܠܗ ܡܠܟܘܬܐ ܕܫܡܝܐ، ملكوت السماء، the kingdom of heaven. ܗܝܟ ܥܕܢܐ ܠܐ ܝܠܗ ܦܝܫܬܐ ܡܘܕܟܪܬܐ. ܝܘܚܢܢ ܫܪܘܝܐ ܝܠܗ. ܘܐܝܡܢ ܕܡܫܝܚܐ ܒܚܙܝܐ ܝܘܚ ܐܝܡܢ ܕܒܥܡܕܐ ܝܠܗ ܡܪܢ ܘܦܠܛܐ ܝܠܗ ܚܪܬܐ ܠܓܘܪܒܐ، ܒܐܬܝܐ ܝܠܗ ܒܬܪ ܓܘܪܒܐ ܕܝܗ، ܡܟܪܘܙܐ ܝܠܗ ܒܐܡܪܐ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܘܐܗܐ ܚܒܪܐ ܕܡܠܟܘܬܐ ܕܫܡܝܐ ܒܬ ܚܙܚ ܠܗ ܒܬ ܦܐܫ repeat ܥܒܝܕܐ، ܒܬ ܦܐܫ ܬܢܝܐ ܡܢܕܪܫ، تكرار ܥܒܝܕܐ ܩܘܪܒܐ 32 ܓܗ̈ܐ ܓܘ أناجيل، ܓܘ ܡܬܝ ܘܡܪܩܘܣ ܘܠܘܩܐ. ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. So ܝܘܚܢܢ ܡܘܕܝ ܥܒܕ ܗܘܐ؟ ܟܠܝܐ ܗܘܐ ܥܠ ܡܪܙܐ ܕܢܗܪܐ ܕܝܘܪܕܢܢ ܘܡܥܡܘܕܐ. ܢܗܪܐ ܕܝܘܪܕܢܢ ܩܡܘ ܠܐ ܫܩܠ ܠܗܘܢ ܚܕ ܢܗܪܐ ܐܚܪܢܐ؟ ܣܒܒ ܡܢ ܢܗܪܐ ܕܝܘܪܕܢܢ ܐܘܦ ܝܫܘܥ ܒܪܢܘܢ ܥܒܪܗ ܬܡܐ، ܘܐܠܝܐ ܐܝܡܢ ܕܩܡ ܐܣܩ ܗܘܐ ܠܫܡܝܐ ܐܘܦ ܗܘ ܓܘ ܕܗܘ ܢܗܪܐ ܕܝܘܪܕܢܢ ܣܩ ܠܗ. ܚܕܟܡܐ ܡܢܘܟܘܢ ܒܠܟܐ ܚܝܫܐ ܝܢܐ ܠܐܘܪܕܢ ܝܢ ܚܝܫܐ ܝܢܐ ܠܐܘܪܫܠܡ، ܒܬ ܚܙܝܬܘܢ ܝܠܗ ܚܕ ܢܗܪܐ، ܐܢܐ ܒܓܢܝ ܚܙܝܐ ܝܘܢ، ܝܠܗ ܚܕ ܢܗܪܐ ܪܒܐ ܪܒܐ ܙܥܘܪܐ. So ܝܘܚܢܢ ܟܠܝܐ ܝܠܗ ܡܥܡܘܕܐ ܝܠܗ ܬܡܐ. ܘܐܢܫ̈ܐ ܒܐܬܝܐ ܝܢܐ، ܒܐܡܪܐ ܝܠܗ ܐܘܪܫܠܡ ܟܠܗ، ܝܥܢܝ ܐܢܫ̈ܐ ܕܐܘܪܫܠܡ ܟܠܗ ܐܬܐ ܠܗܘܢ ܟܣܠܗ ܩܕ ܥܡܕܝ ܗܘܘ. ܣܒܒ ܒܪܓܫܐ ܝܗܘܘ ܒضمائر ܕܝܗܝ، ܒܪܓܫܐ ܝܗܘܘ ܒܬܚܡܢܝܬ̈ܐ ܕܝܗܝ ܩܕ ܝܢܐ ܚܛܝ̈ܐ. ܩܐ ܒܘܬ ܕܐܗܐ ܝܘܚܢܢ ܐܬܐ ܠܗ ܩܕ ܐܡܪ ܩܐ ܕܝܗܝ: ܬܘܒܘܢ ܣܒܒ ܩܘܪܒܢܐ ܥܠܘܟܘܢ ܡܠܟܘܬܐ ܕܫܡܝܐ. ܐܬܝ ܗܘܘ ܒܐܡܪܐ ܘܥܡܕܝ ܗܘܘ ܡܢ ܝܘܚܢܢ. ܗܠܒܬ، ܓܪܓ ܚܕ ܡܢܕܝ ܝܕܥܚ ܠܗ، ܩܕ ܡܥܡܘܕܝܬܐ ܠܝܬܢ ܗܝܟ ܥܕܢܐ ܓܘ عهد القديم. ܗܝܟ ܥܕܢܐ ܠܝܬܢ ܡܥܡܘܕܝܬܐ. ܝܘܚܢܢ ܒܕܘܙܘܬܐ ܝܠܗ ܗܘ وسيط، ܗܘ ܦܝܦܠܓܐ ܕܒܟܠܝܐ ܝܠܗ ܒܝܠ ܐܘܪܝܬܐ ܘܒܝܠ ܚܕܬܐ. ܚܬܡ ܠܗ ܠܓܙܘܪܬܐ ܕܝܗܘܐ ختان، circumcision ܟܐ ܥܒܕܝ ܗܘܘ ܠܗ ܓܘ ܐܘܪܝܬܐ، ܘܫܘܪܐ ܠܗ ܚܕ ܡܢܕܝ ܚܕܬܐ ܒܡܥܡܘܕܝܬܐ ܐܚܟܝ ܒܡܝ̈ܐ. ܐܚܟܝ ܒܡܝ̈ܐ. ܐܝܢܐ ܡܫܝܚܐ ܐܝܡܢ ܕܡܘܥܡܕ ܠܗ ܒܪܘܚܐ ܕܩܘܕܫܐ، ܘܬܠܡܝ̈ܕܐ ܘܐܚܢܢ ܟܠܢ ܟܐ ܥܡܕܚ ܒܡܝ̈ܐ ܘܒܪܘܚܐ ܕܩܘܕܫܐ. ܒܬ ܠܐ ܒܥܝܢ ܥܒܪܢ ܓܘ ܪܒܐ ܡܢ ܡܢܕܝܢ̈ܐ ܕܝܢܐ، ܐܝܟ ܕܐܡܪܚ، ܚܕ رمز، ܚܕ symbol ܒܣ ܕܡܥܡܘܕܝܬܐ. ܐܠܐ ܡܨܢ ܐܡܪܢܘܟܘܢ ܩܕ ܗܘ ܡܢܕܝ ܩܕܡܝܐ ܕܝܠܗ ܪܡܙܐ، ܝܥܢܝ رمز ܠܡܥܡܘܕܝܬܐ ܝܠܗ ܛܘܦܢܐ، طوفان. ܗܘ flood ܕܗܘܐ ܠܗ، ܝܗܘܐ رمز ܠܡܥܡܘܕܝܬܐ. ܩܡܘ؟ ܣܒܒ ܚܛܝܬܐ ܪܒܐ ܙܝܕ ܠܗ ܕܒܪܢܫܐ، ܐܠܗܐ ܚܛܝܬܐ ܡܘܟܣܐ ܠܗ، ܫܝܦܐ ܠܗ، ܓܪܝܕܐ ܠܗ، ܒܡܘܕܝ؟ ܒܛܘܦܢܐ. ܒܡܝ̈ܐ ܩܡ ܨܚܝ ܠܗܘܢ، ܩܡ ܬܡܙ ܠܗܘܢ. ܚܛܝܬܐ ܬܘܡܙܐ ܠܗ. ܟܐ ܬܡܙ ܠܗ ܚܛܝܬܐ ܕܝܢ ܐܠܗܐ ܒܡܝ̈ܐ. ܣܒܒ ܐܠܗܐ ܩܕܝܫܐ ܝܠܗ، ܣܒܒ ܐܚܢܢ ܝܘܚ ܓܒܝܠܬܐ ܕܐܝܕܗ، ܒܥܐ ܠܢ ܕܐܘܦ ܐܚܢܢ ܗܘܚ ܐܝܟ ܕܝܗ. ܘܐܝܓܗ ܕܐܝܬܢ ܚܛܝܬܐ ܐܠܗܐ ܟܐ ܬܠܡ. ܩܐ ܒܘܬ ܕܐܗܐ ܝܘܚܢܢ ܫܘܪܐ ܠܗ ܕܡܟܪܙ، ܐܝܟ ܕܐܡܝܪܝ، ܘܡܥܡܘܕܐ ܝܠܗ ܪܒܐ ܐܢܫ̈ܐ، ܐܬܝ ܗܘܘ ܪܒܐ ܐܢܫ̈ܐ ܥܡܕܝ ܗܘܘ ܡܢܗ. ܠܘܩܐ ܐܝܡܢ ܕܒܟܬܒܐ ܝܠܗ ܩܐ ܕܝܢ ܒܘܬ ܡܥܡܘܕܝܬܐ ܕܝܘܚܢܢ، ܒܐܡܪܐ ܝܠܗ ܐܢܫ̈ܐ ܪܒܐ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ ܘܡܢ ܕܐܢܝ ܕܫܩܠܝ ܗܘܘ taxes، ܣܟܬ ܫܩܠܝ ܗܘܘ، ܐܡܪܝ ܗܘܘ ܡܘ ܥܒܕܝ ܥܒܕܚ ܐܚܢܢ؟ ܟܐ ܐܡܪ ܗܘܐ ܩܐ ܕܝܗ ܠܐ ܙܠܡܝܬܘܢ. ܝܥܢܝ ܒܫܩܠܐ ܝܬܘܢ ܣܟܬ ܐܝܢܐ ܠܐ ܙܠܡܝܬܘܢ ܠܐܢܫ̈ܐ. ܟܐ ܐܡܪ ܗܘܐ ܝܘܚܢܢ ܡܥܡܕܢܐ ܩܐ ܕܝܗ. ܓܘ ܕܐܗܐ ܟܠܗ ܒܐܬܝܐ ܝܠܗ ܦܪܘܩܐ ܕܥܠܡܐ. ܒܐܬܝܐ ܝܠܗ ܡܫܝܚܐ ܐܠܗܢ. ܒܐܬܝܐ ܝܠܗ ܒܪܘܢܐ ܕܐܠܗܐ. ܒܐܬܝܐ ܝܠܗ الله المتجسد. ܒܐܬܝܐ ܝܠܗ the incarnate God. ܒܐܬܝܐ ܝܠܗ ܐܠܗܐ ܡܬܓܫܡܢܐ، ܕܝܠܗ ܫܩܝܠܐ جسم، ܕܝܠܗ ܫܩܝܠܐ ܦܓܪܐ، ܕܝܠܗ ܫܩܝܠܐ جسد. ܐܝܢܐ ܐܢܫ̈ܐ ܠܐ ܝܢܐ ܒܝܕܥܝܗ. ܐܘܦ ܝܘܚܢܢ ܠܐ ܝܗܘܐ ܒܝܕܥܝܗ. ܐܝܢܐ ܒܟܬܒܐ ܝܠܗ ܩܐ ܕܝܢ ܝܘܚܢܢ الإنجيلي، ܓܘ ܐܘܢܓܠܝܘܢ ܕܝܗ، ܐܘܦ ܝܘܚܢܢ ܡܥܡܕܢܐ ܒܐܡܪܐ، ܐܢܐ ܠܐ ܝܕܥܢ ܗܘܐ ܠܗ. ܠܐ ܝܕܥܢ ܗܘܐ ܠܗ. ܐܝܢܐ ܐܡܝܪܗ ܩܐ ܕܝܝ، ܐܠܗܐ ܕܐܡܝܪܗ ܩܐ ܕܝܝ، ܐܘ ܕܚܙܬ ܪܘܚܐ ܒܨܠܝܐ ܐܠܗ ܗܘ ܝܠܗ. So ܓܘ ܕܐܗܐ ܡܫܝܚܐ ܒܐܬܝܐ ܝܠܗ، ܒܐܬܝܐ ܝܠܗ ܩܕ ܥܒܪ ܓܘ ܢܗܪܐ ܕܝܘܪܕܢܢ، ܠܐ ܩܕ ܦܐܫ ܕܟܝܐ ܡܢ ܚܛܝܬ̈ܐ، ܚܣ ܠܝ. ܣܒܒ ܗܘ ܩܕܝܫܐ ܝܠܗ. ܐܡܝܪܗ ܡܠܐܟܐ ܓܒܪܐܝܠ ܩܐ ܡܪܬܝ ܡܪܝܡ، ܡܢܟܝ ܗܘ ܕܦܐܫ ܗܘܝܐ ܝܠܗ ܩܕܝܫܐ ܘܒܪܘܢܐ ܕܐܠܗܐ ܒܬ ܦܐܫ ܩܪܝܐ. ܐܠܐ ܐܬܐ ܠܗ ܩܕ ܩܕܫ. ܣܒܒ ܗܘ ܩܕܝܫܐ ܝܠܗ، ܟܠ ܕܘܟܐ ܕܥܒܪ ܟܐ ܩܕܫ ܠܗ. ܐܬܝܐ ܝܠܗ ܩܕ ܟܠܐ ܩܡ ܝܘܚܢܢ ܡܥܡܕܢܐ. ܝܘܚܢܢ ܡܥܡܕܢܐ ܐܝܡܢ ܒܚܙܝܐ ܝܠܗ، imagine ܟܠܢ، ܫܒܘܩ ܬܚܡܢܚ ܡܘܚܒ̈ܝ، ܚܫܒܚ ܩܕ ܡܫܝܚܐ ܐܕܝܐ ܒܐܬܝܐ ܝܠܗ ܓܘܢ، ܒܥܒܪܐ ܝܠܗ ܓܘܢ. ܟܠܢ ܒܬ ܒܪܟܚ. ܟܠܢ ܒܬ ܒܪܟܚ. ܠܐ ܠܐܩܠܬܢ، ܐܠܐ ܠܦܬܢ ܠܐܪܥܐ ܒܬ ܡܚܚ ܠܗ. ܣܒܒ ܠܐ ܡܨܚ ܓܫܩܚ ܓܘ ܕܗܘ ܦܪܨܘܦܗ ܩܕܝܫܐ، ܓܘ ܕܗܘ لاهوت ܕܝܗ. ܐܠܗܐ ܒܚܕܪܐ ܓܘܢ، ܥܡܢܘܐܝܠ، ܐܠܗܐ ܓܘܢ. ܝܘܚܢܢ ܐܝܡܢ ܕܒܚܙܝܐ ܝܠܗ ܩܐ ܡܪܢ، ممكن ܒܪܓܕܐ ܝܠܗ. ܒܟܬܒܐ ܝܠܗ ܡܪܝ ܢܪܣܝ ܟܢܪܐ ܕܪܘܚܐ ܡܠܦܢܐ ܕܥܕܬܐ ܕܡܕܢܚܐ ܕܝܗܘܐ ܚܕ ܩܫܐ ܡܢ ܕܗܘܟ، ܒܪܝܬ ܕܗܘܟ ܝܠܗ. ܒܐܡܪܐ ܝܠܗ ܐܝܡܢ ܕܝܘܚܢܢ ܒܚܙܝܐ ܝܠܗ ܩܐ ܡܪܢ ܩܕ ܐܬܐ ܥܡܕ ܡܢܗ، ܒܐܡܪܐ ܡܟܠܘܝܗ ܝܠܗ. ܝܐ ܡܪܝ، اسمح لي، ܫܒܘܩ ܐܡܪܢܘܟ ܚܕ ܡܢܕܝ، ܒܛܠܒܢ ܡܢܘܟ. ܡܪܝ، ܐܢܐ ܝܘܢ ܛܝܢܐ. ܐܢܐ ܝܘܢ ܛܝܢܐ ܡܢ ܐܝܕܬܘܟ ܦܝܫܐ ܝܘܢ ܓܒܝܠܐ، ܒܒܒܝ ܩܕܡܝܐ ܐܕܡ. ܘܐܢܬ ܝܘܬ ܫܡܫܐ ܕܙܕܝܩܘܬܐ، ܐܢܬ ܝܘܬ ܐܠܗܐ. ܐܢܬ ܝܘܬ ܟܐ ܣܓܕܝ ܠܘܟ ܡܠܐܟ̈ܐ، ܘܒܠܝܘܢ̈ܐ ܕܡܠܐܟ̈ܐ ܟܐ ܣܓܕܝ ܠܘܟ. ܐܢܐ ܥܦܪܐ ܝܘܢ ܘܠܐ ܝܘܢ ܚܫܝܚܐ ܐܘܦ ܨܘܠܘܟ ܐܢܐ ܩܕ ܛܥܢܢ ܠܗܘܢ، ܩܕ ܫܩܠܢ ܠܗܘܢ. ܚܙܝܡܘܢ تواضع ܒܣܝܡܐ، ܕܚܕ ܪܓܐ ܩܕܝܫܐ ܝܠܗ ܐܘܦ ܝܘܚܢܢ ܡܥܡܕܢܐ. ܐܝܢܐ ܠܐܝܟܐ ܒܨܠܝܐ ܝܠܗ؟ ܠܐ ܝܘܢ ܚܫܝܚܐ ܝܐ ܡܪܝ ܨܘܠܘܟ ܐܢܐ ܫܩܠܢ ܠܗܘܢ. ܨܘܠܘܟ ܐܢܐ ܫܩܠܢ ܠܗܘܢ. ܐܗܐ تواضع ܕܫܘܪܐ ܠܗ ܒܝܘܚܢܢ ܘܟܡܠ ܠܗ ܓܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܝܢܐ ܒܫܡܐ ܝܘܢ ܩܕ ܠܐ ܝܠܗ ܟܡܠܐ ܓܘ ܡܫܝܚܝ̈ܐ ܓܘܢ. ܐܗܐ تواضع، humbleness. ܫܒܘܩ ܗܕܝܐ ܝܘܚܢܢ، ܐܡܝܪܗ ܡܪܢ ܩܐ ܕܝܗ، ܠܐ ܓܠܝ ܡܢܝ ܝܘܢ ܐܢܐ. ܠܐ ܓܠܕ ܝܘܚܢܢ. ܐܢܬ ܥܒܕ ܠܗ ܗܝ ܘܓܒܘܬܐ ܕܝܘܟ. ܣܒܒ ܝܘܚܢܢ ܒܚܦܨܠܗ ܒܥܐ ܐܡܪ ܐܗܐ ܝܠܗ ܐܠܗܐ، ܐܝܢܐ ܠܒܝܫܐ ܐܢܫܘܬܐ. ܕܐܟܝ ܐܢܐ ܡܨܢ ܐܝܕܝ ܡܬܢܗ ܒܪܝܫܗ؟ ܕܐܟܝ ܡܨܢ؟ ܐܠܗܐ مواهب ܕܝܗ، ܚܠܥܬ̈ܐ ܕܝܗ ܡܢ ܫܡܝܐ ܟܐ ܨܠܝ ܥܠ ܒܪܢܫܐ. ܒܪܢܫܐ ܠܝܬ ܠܗ ܗܩܘܬܐ ܕܐܝܕܗ ܡܪܡ ܠܗ ܚܣ ܠܝ ܠܐܠܗܐ. ܐܝܢܐ ܡܫܝܚܐ ܝܗܒܠ ܦܣܣܐ ܩܐ ܕܝܘܟ. ܚܙܝܡܘܢ ܗܠ ܐܝܟܐ، ܟܡܐ ܐܠܗܢ ܝܠܗ ܩܕܝܫܐ ܘܒܣܝܡܐ ܘܡܠܝܐ ܡܢ ܚܘܒܐ، ܩܕ ܝܗܒܠ ܦܣܣܐ، ܝܗܒܠ ܫܘܠܛܢܐ، ܝܗܒܠ سلطة، ܝܗܒܠ authority ܩܐ ܪܓܐ ܕܝܗ ܩܕ ܐܡܪ ܡܘ ܒܬ ܗܘܐ. ܐܝܕܘܟ ܡܬܒ ܠܗ ܒܪܝܫܝ، ܐܦܢ ܐܠܗܘܟ ܝܘܢ. ܘܐܕܝܘܡ ܙܐ ܩܐ ܕܝܝ ܘܩܐ ܕܝܘܟܘܢ ܕܝܘܚ ܝܬܝܒܐ ܠܐܟܐ، ܒܝܗܒܐ ܝܠܗ ܡܫܝܚܐ ܦܣܣܐ ܩܕ ܐܡܪ ܐܝܕܘܟܘܢ ܦܬܘܚܘܢ ܠܗ، ܘܦܓܪܝ ܒܬ ܡܬܢܗ ܓܘ ܐܝܕܘܟܘܢ. ܦܓܪܝ ܗܕܝܐ ܒܬ ܡܬܢܗ ܓܘ ܐܝܕܘܟܘܢ. ܐܝܢܐ ܠܘܦܘܢ ܡܟܝܟܘܬܐ ܕܝܘܚܢܢ، ܕܐܡܝܪܗ ܩܐ ܕܝܝ ܐܢܐ ܠܐ ܝܘܢ ܚܫܝܚܐ ܕܨܘܠܘܟ ܫܩܠܢ ܠܗܘܢ. ܐܘܦ ܐܚܢܢ ܟܠܢ ܐܝܡܢ ܕܩܪܒܢܚ ܠܪܙܐ ܕܦܓܪܐ ܘܕܡܐ ܕܡܪܢ، ܐܡܪܚ ܝܐ ܡܪܝܐ، ܗܝܟ ܥܕܢܐ ܐܚܢܢ ܠܐ ܝܘܚ ܚܫܝܚܐ ܕܩܪܒܢܚ ܐܠܘܟ، ܣܒܒ ܐܚܢܢ ܡܪܐ ܓܢܗܐ ܝܘܚ، ܡܪܐ ܕܠܟܐ ܝܘܚ، ܐܝܢܐ ܐܢܬ ܩܕܝܫܐ ܝܘܬ. ܐܝܢܐ ܡܚܫܚ ܠܢ ܝܐ ܡܪܝܐ، ܡܚܫܚ ܠܢ، ܗܒܠ ܠܢ ܦܣܣܐ ܩܕ ܐܝܕܢ ܦܬܚܚ ܠܗܘܢ ܘܦܓܪܘܟ ܡܬܚ ܠܗ ܓܘ ܐܝܕܢ، ܦܓܪܐ ܕܝܘܟ. ܝܘܚܢܢ ܡܘܥܡܕ ܠܗ ܩܐ ܡܪܢ. ܟܕ ܒܕܘܙܘܬܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܕܡܫܝܚܐ ܠܐ ܝܗܘܐ ܣܢܝܩܐ ܩܕ ܥܡܕ ܗܘܐ. ܣܒܒ ܡܢܝ ܟܐ ܥܡܕ؟ ܐܚܢܢ ܟܐ ܥܡܕܚ ܣܒܒ ܚܛܝ̈ܐ ܝܘܚ. ܒܢܘܢܘܟܘܢ ܒܢܬܘܟܘܢ ܟܠܢ ܒܒܢ ܝܡܢ، ܐܝܡܢ ܕܚܘܝܐ ܙܥܘܪ̈ܐ ܠܘܒܠܢ ܝܢܐ، ܡܘܥܡܕܢ ܝܢܐ. ܡܘܥܡܕܢ ܝܢܐ ܩܕ ܦܝܫܚ ܚܘܠܠܐ ܡܢ ܕܗܝ ܚܛܝܬܐ ܩܕܡܝܬܐ ܕܒܒܢ ܩܕܡܝܐ ܐܕܡ، ܘܠܒܫܚ ܠܗ ܠܡܫܝܚܐ. ܠܒܫܚ ܠܗ ܠܡܫܝܚܐ ܒܡܥܡܘܕܝܬܢ. So، ܡܘܕܝ ܚܛܝܬܐ ܐܝܬ ܗܘܐ ܠܗ ܡܫܝܚܐ ܩܕ ܥܡܕ ܗܘܐ؟ ܣܒܒ ܩܡܘܕܝ ܒܐܡܪܐ ܡܬܝ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܟܠܗ ܐܝܡܢ ܕܐܬܝ ܗܘܘ ܡܥܡܕܝ ܗܘܘ، ܗܪ ܟܠܝ ܗܘܘ ܓܘ ܡܝܐ ܩܡ ܝܘܚܢܢ ܡܥܡܕܢܐ، ܘܗܘܝ ܗܘܐ اعتراف ܥܒܕܐ، confess، ܡܘܕܘܝܐ ܒܚܛܝܬ̈ܐ، ܐܢܐ ܥܒܝܕܢ ܦܠܢ ܚܛܝܬܐ، ܦܠܢ ܚܛܝܬܐ، ܦܠܢ ܚܛܝܬܐ. ܝܘܚܢܢ ܒܐܡܪ ܗܘܐ ܠܗ ܚܕ ܗܡܙܡܬܐ، ܒܐܡܪ ܗܘܐ ܦܠܘܛ ܓܘ ܡܝܐ ܐܕܝܐ ܚܘܫ. ܐܝܢܐ ܡܫܝܚܐ ܐܝܡܢ ܐܬܐ ܠܗ ܥܡܕ ܠܗ، ܒܐܡܪܐ ܗܪ ܒܕܗܝ ܥܕܢܐ ܦܠܛ ܠܗ ܡܢ ܓܘ ܡܝܐ. ܩܡܘ ܦܠܛ ܠܗ ܡܫܝܚܐ ܗܪ ܗܝ ܥܕܢܐ ܡܢ ܓܘ ܡܝܐ؟ ܣܒܒ ܠܝܬ ܗܘܐ ܠܗ ܓܢܗܐ ܘܚܛܝܬܐ ܩܕ ܥܒܕ ܗܘܐ اعتراف ܒܝܗ. ܠܝܬ ܗܘܐ ܠܗ ܚܛܝܬܐ ܡܫܝܚܐ. ܒܟܬܒܐ ܝܠܗ ܩܐ ܕܝܢ ܐܝܡܢ ܝܘܚܢܢ ܓܘ ܩܦܠܐܘܢ 8، ܐܝܡܢ ܡܫܝܚܐ ܒܐܡܪܐ ܝܠܗ: ܡܢܝ ܡܢܘܟܘܢ ܡܨܐ ܦܫܛ ܠܗ ܐܝܕܗ، ܫܒܘܩ ܐܢܐ ܡܬܢܗ ܒܚܕ ܠܫܢܐ ܕܝܢ، ܡܢܝ ܡܨܐ ܐܝܕܗ ܦܫܛ ܠܗ ܓܘ ܦܬܝ ܐܡܪ ܐܝܬ ܠܗ ܚܛܝܬܐ؟ ܡܫܝܚܐ ܒܐܡܪܐ ܝܠܗ: ܡܢܝ ܡܢܘܟܘܢ ܒܬ ܕܐܢ ܠܝ ܒܘܬ ܚܛܝܬܐ؟ من منكم يبكتني على خطيئة؟ ܦܝܠܛܘܣ ܙܐ ܐܝܡܢ ܒܡܚܝܐ ܝܗܘܐ ܠܙܩܝܦܐ ܩܐ ܡܪܢ، ܐܡܝܪܗ ܐܢܐ ܨܘܚܨܝ ܠܝ ܠܕܐܗܐ ܐܢܫܐ، ܚܕ ܓܢܗܐ، ܚܕ ܚܛܝܬܐ ܠܐ ܡܘܫܟܚܐ ܒܝܗ. ܐܘܦ ܦܝܠܛܘܣ. ܗܪ ܒܕܗܝ ܥܕܢܐ ܙܐ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ عبرانيين، ܥܒܪ̈ܝܐ، ܒܐܡܪܐ ܝܠܗ: ܝܠܗ ܩܕܝܫܐ ܕܠܐ ܓܢܗܐ ܘܕܠܐ ܠܟܐ. ܘܒܟܬܒܐ ܝܠܗ ܩܐ ܕܝܢ ܡܢܕܪܫ ܦܘܠܘܣ ܒܐܡܪܐ ܝܠܗ: ܚܛܝܬܐ ܠܐ ܝܕܥܝ ܗܘܐ، ܘܠܝܬܢ ܒܝܗ ܚܛܝܬܐ، ܝܘܚܢܢ ܟܬܒ ܠܗ. ܐܘܦ ܫܡܥܘܢ ܟܐܦܐ ܒܐܡܪܐ ܝܠܗ: ܠܐ ܦܝܫܠܗ ܡܘܫܟܚܬܐ ܒܝܗ ܚܛܝܬܐ، ܘܠܐ ܡܢ ܦܘܡܗ ܦܠܛ ܠܗ ܚܕ ܡܢܕܝ ܣܪܝܐ. ܗܝܟ ܥܕܢܐ ܡܢ ܦܘܡܐ ܕܡܪܢ ܚܕ ܡܢܕܝ ܣܪܝܐ ܠܐ ܝܠܗ ܦܠܝܛܐ. ܟܐ ܡܚܝ ܗܘܘ ܠܗ، ܟܐ ܪܩܝ ܗܘܘ ܓܘ ܦܬܗ ܥܠ ܙܩܝܦܘܬܗ، ܐܝܢܐ ܚܕ ܡܢܕܝ ܣܪܝܐ ܡܢ ܦܘܡܗ ܠܐ ܝܠܗ ܦܠܝܛܐ. ܘܛܘܒܐ ܐܠܝ ܘܐܠܘܟܘܢ ܐܢ ܡܨܚ ܗܘܚ ܗܕܟ. ܐܘܦ ܣܛܢܐ، ܣܛܢܐ ܕܝܠܗ ܒܝܫܐ، ܐܘܦ ܣܛܢܐ ܥܒܕ ܠܗ اعتراف ܩܕ ܐܢܬ ܝܘܬ ܩܕܝܫܐ ܒܪܘܢܐ ܕܐܠܗܐ. ܐܝܢܐ ܡܫܝܚܐ ܠܐ ܒܥܝ ܗܘܐ ܠܗ ܣܗܕܘܬܐ ܕܣܛܢܐ ܗܝܟ ܥܕܢܐ. ܘܠܐ ܐܢܐ ܘܠܐ ܐܚܬܘܢ ܣܢܝܩܐ ܝܘܚ ܠܣܗܕܘܬܐ ܕܣܛܢܐ. ܩܐ ܒܘܬ ܕܐܗܐ ܡܫܝܚܐ ܕܠܐ ܠܟܐ ܝܠܗ، ܘܟܐ ܟܠܐ ܘܟܠܐ ܠܗ ܩܡ ܝܘܚܢܢ ܕܠܐ ܠܟܐ. ܘܒܚܙܝܐ ܝܘܚ ܬܡܐ ܐܝܡܢ ܕܥܡܕ ܠܗ ܡܫܝܚܐ، ܦܠܛ ܠܗ ܡܢ ܓܘ ܡܝܐ، ܒܐܡܪܐ ܫܡܝܐ ܦܝܫ ܠܗܘܢ ܦܬܝܚ̈ܐ. ܦܬܚ ܠܗܘܢ ܫܡܝܐ. ܝܕܥܝܬܘܢ ܡܘܕܝ ܝܠܗ ܬܪܥܐ ܕܫܡܝܐ ܦܝܫ ܠܗ ܦܬܝܚܐ؟ ܝܠܗ ܕܐܠܗܐ ܒܒܪܘܢܗ ܣܘܙܓܪܗ ܡܢܢ. ܗܘ ܬܪܥܐ ܕܫܡܝܐ ܕܝܗܘܐ ܕܒܝܪܗ ܡܢܢ، ܐܝܡܢ ܛܘܪܕ ܠܗ ܩܐ ܐܕܡ، ܐܡܝܪܗ ܩܡ ܬܪܥܐ، ܐܚܪܢܐ ܠܐܟܐ ܠܐ ܥܒܪܬ. ܒܕܡܥ̈ܐ ܕܥܝܢ̈ܐ ܗܘܐ ܒܟܝܐ ܐܕܡ ܩܕ ܥܒܪ ܗܘܐ ܡܢܕܪܫ ܠܦܪܕܝܣܐ، ܦܝܫ ܠܗ ܕܒܝܪܐ ܬܪܥܐ، ܘܡܠܐܟ̈ܐ ܦܝܫ ܠܗܘܢ ܡܘܟܠܝܐ ܬܡܐ ܕܠܐ ܥܒܪ. ܩܡ ܬܪܥܐ. ܗܕܝܐ ܒܡܫܝܚܐ ܬܪܥܐ ܕܫܡܝܐ ܦܝܫܠܗ ܦܬܝܚܐ. ܠܐ ܕܦܪܕܝܣܐ، ܐܠܐ ܬܪܥܐ ܕܫܡܝܐ ܦܝܫܠܗ ܦܬܝܚܐ. ܣܘܙܓܪܗ ܐܠܗܐ ܥܡܢ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܒܡܘܬܐ ܕܒܪܘܢܗ. ܣܘܙܓܪܗ ܐܠܗܐ ܥܡܢ ܒܡܘܬܐ ܕܒܪܘܢܗ. ܩܐ ܒܘܬ ܕܐܗܐ ܐܕܝܘܡ ܩܐ ܕܝܢ، ܐܢ ܝܘܚ ܡܗܘܡܢ̈ܐ ܒܡܫܝܚܐ، ܫܪܝܪ̈ܐ ܡܗܘܡܢ̈ܐ، ܟܠܢ ܐܢܝ ܕܒܫܡܥܐ ܝܢܐ ܐܕܝܘܡ، ܐܢ ܝܘܚ ܡܗܘܡܢ̈ܐ ܫܪܝܪ̈ܐ ܒܡܪܢ ܝܫܘܥ ܡܫܝܚܐ، ܬܪܥܐ ܕܫܡܝܐ ܝܠܗ ܦܬܝܚܐ ܩܐ ܕܝܢ. ܘܡܠܐܟ̈ܐ ܕܐܠܗܐ ܒܬ ܗܘܝ ܗܝܪܢ̈ܐ ܩܐ ܕܝܢ، ܐܢ ܝܠܗ إيمان ܕܝܢ ܒܡܫܝܚܐ. ܩܐ ܒܘܬ ܕܐܗܐ ܟܠܗ ܟܬܒܐ ܩܕܝܫܐ ܐܡܝܪܗܘܢ ܒܘܬ ܡܫܝܚܐ ܕܠܐ ܓܢܗܐ ܝܠܗ، ܕܠܐ ܚܛܝܬܐ ܝܠܗ. يا رب، ܐܢܐ ܘܐܢܬ ܡܘܚܒ̈ܐ ܒܐܡܪܐ، ܡܘܕܝ ܝܘܚ ܒܐܡܪܐ ܒܘܬ ܡܫܝܚܐ؟ ܐܢ ܐܕܝܘܡ ܒܩܪܬ ܠܗܘܢ ܝܗܘܕܝ̈ܐ، ܐܢ ܐܡܪܬ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܐܡܪܝ ܐܘܐ ܝܠܗ تجديف، ܝܠܗ blasphemy. ܐܢܬ ܒܟܦܪܐ ܝܘܬ. ܣܒܒ ܟܦܪܗܘܢ، ܐܡܪܝ ܗܘܘ ܩܐ ܡܫܝܚܐ ܐܢܬ ܒܟܦܪܐ ܝܘܬ ܕܐܡܪܐ ܩܐ ܓܢܘܟ ܝܘܬ ܒܪܘܢܐ ܕܐܠܗܐ. ܘܐܢ ܐܬܬ ܟܣ ܡܫܠܡܢܐ ܐܡܪܬ ܩܐ ܕܝܗ ܡܫܝܚܐ ܝܠܗ ܐܠܗܐ، ܐܡܪܝ ܐܘܐ ܝܠܗ كفر. ܣܒܒ ܐܠܗܐ لم يلد ولم يولد. ܩܐ ܒܘܬ ܕܐܗܐ ܐܢܐ ܘܐܚܬܘܢ ܡܘܕܝ ܝܘܚ ܒܐܡܪܐ؟ ܡܢܝ ܝܠܗ ܡܫܝܚܐ؟ ܡܘܕܝ ܝܠܗ بالنسبة ܩܐ ܕܝܢ؟ ܩܕ ܚܬܡܢ ܗܡܙܡܬܝ ܒܬ ܐܡܪܢ، يا رب، ܡܥܡܘܕܝܬܐ ܒܓܢܗ، ܐܝܢܝ ܕܐܚܢܢ ܟܠܢ ܠܒܝܫܐ ܝܘܚ ܡܢ ܙܥܘܪܘܬܢ، ܘܗܠܒܬ ܚܛܝܬܐ ܝܠܗ، ܘܪܒܐ ܚܠܛܐ ܓܘܪܐ ܝܠܗ ܩܕ ܚܕ ܐܢܫܐ ܐܡܪ ܩܕ ܐܢܐ ܒܐܙܠܢ ܣܒܒ ܗܕܝܐ ܩܘܒܠ ܠܝ ܡܫܝܚܐ، ܝܥܢܝ ܗܘܡܢܝ، ܐܢ ܝܠܗ 30 ܫܢ̈ܐ، 50 ܫܢ̈ܐ، ܐܝܟ ܕܝܢܐ ܓܘ ܚܕܟܡܐ ܡܢ ܥܕܬ̈ܐ ܙܥܘܪ̈ܐ ܙܥܘܪ̈ܐ ܕܐܕܝܘܡ ܩܡ ܠܗܘܢ، ܐܡܪܘܢ ܐܙܠܚ ܡܢܕܪܫ ܡܥܡܕܚ. ܚܛܝܬܐ ܝܠܗ. ܠܝܬ ܡܥܡܘܕܝܬܐ ܬܪܝ ܓܗ̈ܐ. ܣܒܒ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܐܦܣܝ̈ܐ، ܒܐܡܪܐ ܝܠܗ ܐܝܬ ܚܕ ܐܠܗܐ، ܚܕܐ ܗܝܡܢܘܬܐ، ܚܕܐ ܡܥܡܘܕܝܬܐ. ܕܐܟܝ ܕܝ ܒܪܚ ܡܢ ܝܡܢ ܚܕܐ ܓܗܐ ܐܚܟܝ، ܗܕܟܐ ܐܘܦ ܡܥܡܘܕܝܬܐ ܕܝܘܚ ܫܩܝܠܗ ܡܢ ܙܥܘܪܘܬܢ، ܐܚܟܝ ܚܕܐ ܓܗܐ ܝܠܗ. ܠܝܬܢ ܬܪܝ ܓܗ̈ܐ. ܐܘܦ ܐܢ ܐܢܐ ܚܛܝܐ ܝܘܢ، ܥܒܕܢ ܟܠܗ ܚܛܝܬ̈ܐ، ܕܥܪܢ ܐܡܪܢ ܗܐ ܓܪܓ ܡܥܡܕܢ ܩܕ ܡܘܕܝ ܡܫܝܚܐ ܩܒܠ ܠܝ. ܠܐ. ܐܚܢܢ ܠܐ ܝܘܚ ܣܢܝܩܐ، ܒܬܪ ܕܝܘܚ ܥܡܝܕܐ ܣܢܝܩܐ ܝܘܚ ܠغفران، ܣܢܝܩܐ ܝܘܚ ܠܬܘܒܬܟܪܘܬܐ، ܣܢܝܩܐ ܝܘܚ ܠrepentance، ܐܝܢܝ ܕܝܘܚܢܢ ܡܥܡܕܢܐ ܐܕܝܘܡ ܩܡ ܡܠܦ ܠܗ ܩܐ ܕܝܢ. ܐܝܢܐ ܒܘܩܪܝ ܐܘܐ ܒܬ ܗܘܐ: يا رب، ܡܥܡܘܕܝܬܐ ܒܢܘܫܐ ܡܨܝܐ ܦܪܩܐ ܠܗ ܒܪܢܫܐ؟ ܡܨܝܐ ܡܥܡܘܕܝܬܐ ܒܢܘܫܗ ܦܪܩܐ ܠܗ ܒܪܢܫܐ؟ ܐܢܐ ܘܐܚܬܘܢ ܟܠܢ ܥܡܝܕܐ ܝܘܚ ܡܘܚܒ̈ܝ ܡܢ ܙܥܘܪܘܬܢ. ܐܝܢܐ ܒܚܫܒܐ ܝܬܘܢ ܡܥܡܘܕܝܬܐ ܕܝܢ ܒܬ ܦܪܩܐ ܠܢ ܐܢ ܐܢܫܐ ܠܐ ܝܠܗ ܨܦܝܝ، ܐܢ ܐܢܫܐ ܝܠܗ ܟܠܗ ܦܘܩܕܢܐ ܕܐܠܗܐ ܫܡܝܛܗ ܝܠܗ، ܟܠ ܚܪܒܝܘܬܐ ܠܦܬܐ ܕܐܪܥܐ ܕܐܬܝܐ، ܕܒܪܢܫܐ ܠܐ ܨܠܡܢܗ، ܟܠ ܚܪܒܝܘܬܐ ܕܒܪܢܫܐ ܥܒܕ ܠܗ، ܒܚܫܒܐ ܝܬܘܢ ܗܘ ܐܢܫܐ ܕܝܠܗ ܡܘܥܡܕܐ ܒܬ ܥܒܕܐ ܠܗ خلاص، ܒܬ ܝܗܒܐ ܠܗ ܦܘܪܩܢܐ، ܒܬ ܡܣܩܐ ܠܗ ܠܡܠܟܘܬܐ ܕܫܡܝܐ؟ ܗܝܟ ܥܕܢܐ. ܗܝܟ ܥܕܢܐ. ܗܝܟ ܥܕܢܐ. ܐܝܢܐ ܡܥܡܘܕܝܬܐ ܝܠܗ ܐܢܢܩܝܬܐ، ܗܐ، ܣܒܒ ܐܝ ܟܐ ܦܬܚܐ ܠܗ ܬܪܥܐ ܕܥܒܪܬܐ ܓܘ ܪܙܐ، ܥܒܪܬܐ ܓܘ لاهوت ܕܡܫܝܚܐ، ܥܒܪܬܐ ܓܘ ܥܕܬܐ. ܐܝܢܐ ܒܢܘܫܗ ܗܝܟ ܥܕܢܐ ܠܐ ܡܨܝܐ ܕܗܝܪܐ ܠܘܟ. ܐܠܐ ܐܚܟܝ ܩܕ ܗܘܝ ܠܢ ܐܚܢܢ ܗܘ ܐܣܘܪܐ ܘعلاقة ܫܪܝܪܬܐ ܒܝܫܘܥ ܡܫܝܚܐ. ܐܚܟܝ ܘܗܝܓܗ ܡܨܝܐ ܡܥܡܘܕܝܬܐ ܕܝܘܟ ܘܕܝܝ ܦܪܩܐ ܠܢ. ܐܝܬ ܪܒܐ ܐܢܫ̈ܐ ܐܕܝܘܡ ܥܡܝܕܐ ܝܢܐ ܡܘܚܒ̈ܝ، ܓܘ ܝܘܪܘܦܢܝ̈ܐ، ܓܘ ܐܡܪܝܟܝ̈ܐ ܘܓܘ ܐܢܓܠܣܢܝ̈ܐ ܘܐܚܪ̈ܢܐ ܘܐܚܪ̈ܢܐ ܘܓܘܢ ܙܐ. ܪܒܐ ܪܒܐ ܡܢܢ ܐܝܬܢ ܐܬܘܪ̈ܝܐ ܙܐ ܥܡܝܕܐ ܝܢܐ. ܐܝܢܐ ܟܐ ܟܦܪܝ ܒܐܠܗܐ. ܟܐ ܟܦܪܝ ܒܐܠܗܐ، ܠܐ ܗܡܢܝ ܒܐܠܗܐ. 24 ܣܥܬ̈ܐ ܓܘ ܪܘܝܘܬܐ ܝܠܗ، ܓܘ ܡܢܕܝܢ̈ܐ ܠܐ ܒܣܝܡܐ ܝܠܗ ܒܚܝܐ. ܥܕܬܐ ܕܡܫܝܚܐ ܠܐ ܚܙܐ ܠܗ، ܩܘܪܒܢܐ ܠܦܘܡܗ ܠܐ ܝܠܗ ܬܝܒܐ. ܫܩܝܠܐ ܠܡܥܡܘܕܝܬܐ ܐܗܐ ܐܢܫܐ. ܐܗܐ ܐܢܫܐ ܒܚܫܒܐ ܝܬܘܢ ܡܢܝ ܕܝܠܗ، ܐܢ ܗܘܐ ܐܚܘܢܐ ܕܓܢܝ، ܒܚܫܒܐ ܝܬܘܢ ܡܥܡܘܕܝܬܐ ܕܝܗ ܒܬ ܦܪܩܐ ܠܗ؟ ܗܝܟ ܥܕܢܐ ܡܥܡܘܕܝܬܐ ܕܝܘܟ ܠܐ ܦܪܩܐ ܠܘܟ ܐܢ ܐܢܬ ܠܐ ܦܠܚܬ ܠܗܘܢ ܦܘܠܚܢܐ ܕܡܥܡܘܕܝܬܐ. ܦܘܠܚܢܐ ܕܡܥܡܘܕܝܬܐ ܕܝܠܗ ܕܡܫܝܚܐ ܐܡܝܪܗ، ܐܚܢܢ ܥܡܕ ܠܢ ܒܡܪܢ، ܒܡܘܬܐ ܥܡܕ ܠܢ، ܦܝܫ ܠܢ ܩܒܝܪ̈ܐ ܥܡܗ. ܕܐܟܝ ܕܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܕܟܐ ܐܘܦ ܐܚܢܢ ܒܚܩܪܐ ܕܝܗ ܒܬ ܩܝܡܚ، ܒܚܩܪܐ ܕܒܒܐ ܒܬ ܩܝܡܚ، ܐܝܟ ܒܪܘܢܐ ܩܝܡ ܠܗ. ܩܐ ܒܘܬ ܕܐܗܐ ܚܬܡܢ ܗܡܙܡܬܝ ܩܕ ܐܡܪܢ ܡܢܕܪܫ، ܩܕ ܗܘ ܝܠܗ ܐܘܪܚܐ ܘܫܪܪܐ ܘܚܝ̈ܐ، ܡܫܝܚܐ ܒܢܘܫܗ. ܡܥܡܘܕܝܬܐ ܒܢܘܫܗ ܠܐ ܗܝܪܐ ܠܘܟ. ܐܠܐ ܓܪܓ ܐܢܬ ܕܒܩܬ ܐܝܕܘܟ ܒܡܪܢ. ܗܘ ܦܘܠܚܢܐ ܕܡܫܝܚܐ ܩܡ ܡܠܦ ܠܗ ܩܐ ܕܝܢ، ܐܢ ܡܚܒܝܬܘܢ ܠܝ، ܡܫܝܚܐ ܐܡܝܪܗ، ܦܘܩܕܢ̈ܝ ܢܛܘܪܘܢ ܠܗܘܢ. ܐܢ ܡܚܒܝܬܘܢ ܠܝ، ܦܘܩܕܢ̈ܝ ܢܛܘܪܘܢ. ܕܠܐ ܗܘܝܐ ܚܕ ܝܘܡܐ ܐܝܡܢ ܕܡܫܝܚܐ ܐܬܐ ܐܡܪ ܩܐ ܕܝܝ ܘܩܐ ܕܝܘܟܘܢ، ܪܚܘܩܘܢ ܡܢܝ، ܠܐ ܝܕܥܢܘܟܘܢ. ܣܒܒ ܪܒܐ ܡܢܝܗܝ ܐܡܪܐ ܡܫܝܚܐ ܒܬ ܐܡܪܝ، ܡܪܝ، ܡܪܝ، ܠܐ ܐܚܢܢ ܒܫܡܘܟ ܗܘܡܢ ܠܢ ܘܒܫܡܘܟ ܢܘܒܝ ܠܢ ܘܒܫܡܘܟ ܥܒܕ ܠܢ، ܐܡܪ ܪܚܘܩܘܢ ܡܢܝ ܝܐ ܦܠܚ̈ܐ ܕܥܘܠܐ، ܠܐ ܝܕܥܢܘܟܘܢ. ܠܐ ܝܠܗ ܟܠ ܡܢ ܕܐܡܪ ܐܠܝ ܡܪܝ، ܡܪܝ، ܒܬ ܐܙܠ ܠܡܠܟܘܬܐ ܕܫܡܝܐ. So ܠܐ ܝܠܗ ܡܥܡܘܕܝܬܐ ܐܚܟܝ ܡܘܕܚ ܐܚܢܢ ܠܒܝܫ̈ܐ ܐܝ ܒܬ ܠܒܠܐ ܠܢ ܠܡܠܟܘܬܐ ܕܫܡܝܐ، ܠܐ. ܐܠܐ ܦܘܠܚܢܢ ܘܗܝܡܢܘܬܢ ܘܦܘܠܚܢܢ ܒܝܫܘܥ ܡܫܝܚܐ ܡܚܝܢܢ ܘܐܠܗܝܢ. ܩܐ ܒܘܬ ܕܐܗܐ ܥܐܕܐ ܕܕܢܚܐ ܗܘܐ ܒܪܝܟܐ ܥܠܘܟܘܢ، ܘܗܘܐ ܒܪܝܟܐ ܥܠ ܒܢܘܢܘܟܘܢ ܒܢܬܘܟܘܢ. ܥܐܕܐ ܕܕܢܚܐ ܠܐ ܝܠܗ ܚܬܡܬܐ ܕܟܠ ܡܢܕܝ، ܐܠܐ ܫܪܝܬܐ ܕܚܕܐ ܐܓܪܬܐ ܝܢ رسالة، ܐܝܢܝ ܕܡܢ ܥܐܕܐ ܕܕܢܚܐ ܡܫܝܚܐ ܫܘܪܐ ܠܗ ܡܢ ܒܬܪ ܥܐܕܐ ܕܡܥܡܘܕܝܬܐ ܦܠܚܐ ܘܡܠܘܦܐ ܘܒܣܘܡܐ ܘܒܝܗܒܐ ܦܘܪܩܢܐ. ܡܢܝ ܕܡܢܢ ܕܬܦܩ ܒܐܠܗܐ، ܫܪܪܐ، ܡܢܝ ܡܢܢ ܬܦܩ ܒܐܠܗܐ ܘܗܡܢ ܒܝܗ ܘܥܡܕ، ܗܝܟ ܥܕܢܐ ܠܐ ܗܘܐ ܫܬܝܩܐ، ܣܒܒ ܒܬ ܗܘܐ ܐܘܦ ܗܘ ܡܟܪܙܢܐ ܐܝܟ ܕܡܪܢ ܩܐ ܕܝܢ ܗܘܐ ܠܗ. ܐܠܗܐ ܒܪܟ ܠܘܟܘܢ، ܨܠܘܢ ܨܠܘܬܐ ܕܚܘܣܝܐ، ܛܠܒܢ ܐܢܐ ܘܐܚܬܘܢ.